ܝܥܢܝ ܐܝܟ ܬܒܥܢܐ ܕܥܕܬܐ ܕܡܕܢܚܐ، ܚܕܟܡܐ ܡܢܢ ܝܥܒܕܝ exaggeration، ܝܥܢܝ مبالغة ܝܥܒܕܝ ܪܒܐ، ܩܐ ܕܐܡܪܝ ܝܘܚ 2 ܡܠܝܘܢ̈ܐ، 3 ܡܠܝܘܢ̈ܐ، ܐܝܢܐ ܕܘܙܘܬܐ ܐܚܢܢ ܠܐ ܝܘܚ ܗܕܟ. ܡܦܫܡܢܬܐ ܝܠܗ ܩܕ ܐܗܐ ܡܢܕܝ ܐܢܫܐ ܐܝܟ ܬܫܥܝܬܐ ܗܡܙܘܡܐ ܝܠܗ، ܝܥܢܝ ܟܠܗ ܗܕܡܐ ܕܥܕܬܐ ܕܡܕܢܚܐ ܐܢ ܗܘܚ ܓܘ ܕܘܢܝܐ 100000 ܪܒܐ ܨܦܝܝ ܝܠܗ، ܓܘ ܟܠܗ ܕܘܢܝܐ. 400، 500000 ܪܒܐ ܨܦܝܝ ܝܠܗ ܐܢ ܗܘܚ. ܐܝܢܐ ܡܛܝܐ ܠܢ ܗܡܙܡܬܐ ܕܚܕ ܫܒܘܥ ܒܬ ܐܡܪܗ ܩܕ ܚܕ ܡܢܝܢܐ ܪܒܐ ܙܥܘܪܐ ܝܠܗ، ܡܢܝܢܐ ܕܐܢܫ̈ܐ ܕܕܢܡܪܟ. ܘܒܕܘܙܘܬܐ ܗܪ ܗܕܟ ܝܠܗ، ܣܒܒ ܐܢܐ ܫܢܬܐ ܕ95 ممكن ܓܗܐ ܩܕܡܝܬܐ ܐܬܝܐ ܝܘܢ ܠܐܟܐ ܠܕܢܡܪܟ. ܚܕ ܟܡܝܘܬܐ ܪܒܐ ܙܥܘܪܬܐ ܝܗܘܐ، ܐܝܢܐ ܚܙܝܐ ܗܘܐ ܠܝ ܐܢܫ̈ܐ ܡܢ ܕܗܝܓܗ، ܐܢܫ̈ܐ ܥܒܘܕ̈ܐ، active، ܪܒܐ ܦܠܚ̈ܐ، ܡܢܕܝܢ̈ܐ ܫܦܝܪ̈ܐ ܝܥܒܕܝ ܗܘܘ ܡܢ ܕܗܝܓܗ. ܚܙܐ ܠܝ ܓܘܗ ܐܗܐ ܓܝܪܐ، ܐܗܐ ܚܘܒܐ ܕܓܒܐ ܕܥܕܬܐ. ܐܝܢܐ ܫܒܘܩ ܬܚܪܚ ܗܡܙܡܢ ܕܡܪܢ ܩܕ، ܝܥܢܝ ܒܐܡܪܐ ܝܠܗ ܚܕܟܐ ܚܡܝܪܐ ܟܠܗ ܓܘܠܬܐ ܟܐ ܡܚܡܝܠܗ. ܠܐ ܚܫܒܝܬܘܢ ܩܕ، ܝܥܢܝ، ܐܢ ܝܘܚ ܡܢܝܢܐ ܪܒܐ ܡܨܚ ܥܒܕܚ ܡܢܕܝ ܓܘܪܐ. ܬܚܘܪܘܢ ܝܗܘܐ ܐܪܒܥܐ ܐܘܢܓܠܣܛ̈ܐ، ܡܬܝ، ܡܪܩܘܣ، ܠܘܩܐ ܘܝܘܚܢܢ. ܐܝܢܐ ܟܠܗ ܟܪܣܛܝܢܘܬܐ ܦܪܝܫܐ ܠܗܘܢ ܟܠܗ ܕܘܢܝܐ. So ܡܢܝܢܘܟܘܢ ܐܘܦ ܐܢ ܝܠܗ ܙܥܘܪܐ، ܐܝܢܐ ܚܘܒܘܟܘܢ ܝܠܗ ܓܘܪܐ ܩܕ ܡܨܝ ܠܘܟܘܢ ܡܛܝܬܘܢ ܠܕܐܗܐ ܝܘܡܐ، ܩܕ ܗܘܝ ܠܘܟܘܢ ܚܕ ܒܢܝܢܐ ܕܓܢܘܟܘܢ. ܗܘܝ ܠܢ، ܠܐ ܗܘܝ ܠܘܟܘܢ، ܗܘܝ ܠܢ، ܣܒܒ ܐܗܐ ܒܢܝܢܐ ܝܠܗ ܕܟܠܢ. ܗܘܝ ܠܢ ܚܕ ܒܢܝܢܐ ܕܓܢܢ، ܩܕ ܝܕܥܚ ܘܪܫܚ ܓܢܗ ܐܝܟ ܕܐܗܐ ܥܕܬܐ ܥܬܝܩܬܐ، ܩܘܒܠܬܐ اضطهادات، ܟܘܡܪܬܐ، ܛܘܪܕܬܐ ܡܢ ܒܝܬܗ، ܛܘܪܕܬܐ ܡܢ ܐܪܥܐ ܕܝܗ ܐܕܝܘܡ، ܩܕ ܐܚܢܢ ܦܝܫܐ ܝܘܚ ܢܘܟܪ̈ܝܐ ܓܘ ܕܐܢܝ ܐܬܪ̈ܘܬܐ، ܡܢ ܐܬܪܐ ܕܓܢܢ ܦܝܫܐ ܫܠܝܓܐ ܡܢ ܬܡܐ، ܐܝܢܐ ܗܠܐ ܒܚܙܝܐ ܝܘܚ existence، ܗܠܐ ܒܚܙܝܐ ܝܘܚ وجود، ܘܦܝܫܬܐ ܕܥܕܬܐ ܕܡܕܢܚܐ ܓܘ ܠܒܐ ܕܕܢܡܪܟ، ܘܐܝܟ ܕܐܗܐ ܐܘܡܬܐ ܗܠܐ ܦܝܫܐ ܝܘܚ. ܐܗܐ ܝܠܗ ܚܕ ܡܢܕܝ ܪܒܐ ܒܣܝܡܐ، ܚܩܪܐ ܩܐ ܐܠܗܐ ܘܩܐ ܕܐܗܐ ܡܠܬܢ، ܩܕ ܐܗܐ ܡܢܕܝ ܗܠ ܐܕܝܘܡ ܚܡܘܝܐ ܝܠܗ. ܐܢܐ ܠܐ ܡܚܒܢ ܩܕ ܐܡܪܢ ܦܠܢ ܗܘܐ ܒܣܝܡܐ ܦܠܚ ܠܗ. ܣܒܒ ܐܢ ܐܡܪܝ ܦܠܢ، ܒܠܟܐ ܦܠܢܝܬܐ، ܝܥܢܝ ܢܩܒܐ ܒܬ ܡܢܫܝܢܐ. ܝܥܢܝ ܒܬ ܡܕܟܪܢ ܚܕ ܒܬ ܡܢܫܝܢܐ ܗܘ ܐܚܪܢܐ. So ܐܢܐ ܚܫܒܢ ܐܘܦ ܩܫܐ ܒܪ ܣܙܓܘܪܐ ܡܢܝ، ܩܕ ܡܢ ܘܠܝܬܝ ܝܠܗ، ܡܢ ܘܠܓܒܘܬܐ ܕܝܝ ܝܠܗ ܛܥܢܢ ܡܢܬܐ ܡܢ ܟܠܘܟܘܢ، ܫܪܘܝܐ ܡܢ ܩܫܐ ܘܫܡܫ̈ܐ ܘܣܝܥܬ̈ܐ ܘܨܠܝܡܘܢ ܗܠ ܕܗܘ ܐܚܪܝܐ ܓܘܘܟܘܢ. ܟܠܘܟܘܢ ܕܝܬܘܢ ܦܠܝܚܐ ܩܐ ܕܐܗܐ ܒܢܝܢܐ، ܣܒܒ ܬܡܠ ܐܢܐ ܒܚܙܝܐ ܝܘܢ ܗܘܐ ܠscreen، ܠvideo ܕܝܗܘܐ ܡܚܙܘܝܐ، ܩܫܐ، ܠܒܝܫܐ ܓܘܠܐ ܕܦܘܠܚܢܐ، ܫܡܫ̈ܐ، ܣܝܥܬܐ، ܗܕܡ̈ܐ ܐܚܪ̈ܢܐ، ܡܢ engineers، ܡܢ ܐܚܪ̈ܢܐ، ܟܠܗ ܦܠܚܐ، ܕܡܓܕ ܡܨܢ ܬܢܢ ܟܠܘܟܘܢ ܗܘܝܬܘܢ ܒܣܝܡ̈ܐ. ܗܘ ܕܝܠܗ ܚܕ ܒܙܡܪܐ ܫܩܝܠܐ، ܗܘ ܕܝܠܗ ܐܬܝܐ ܬܦܝܩܐ، ܗܘ ܕܝܠܗ ܛܥܝܢܐ ܩܝܣܐ، ܗܘ ܕܝܠܗ ܡܘܬܒܐ ܒܪܩܐ، ܟܠܘܟܘܢ ܚܕ ܒܚܕ ܗܘܝܬܘܢ ܪܒܐ ܒܣܝܡ̈ܐ ܩܐ ܚܘܒܐ ܕܡܘܚܙܐ ܠܘܟܘܢ ܩܐ ܥܕܬܐ. ܐܝܢܐ ܡܢܝ ܠܐ ܣܦܪܝܬܘܢ ܩܘܪܥܢܐ، ܡܢܝ ܠܐ ܣܦܪܝܬܘܢ ܐܓܪܐ، ܡܢܝ ܠܐ ܣܦܪܝܬܘܢ ܩܕ ܐܡܪܢ ܩܐ ܕܝܘܟܘܢ ܫܩܘܠܘܢ ܚܕ ܚܕ مقابل ܗܩܐ ܕܝܘܟܘܢ، ܠܐ. ܟܠ ܚܕ ܡܢܘܟܘܢ ܬܚܡܢ، ܟܠ ܚܕ ܡܢܘܟܘܢ ܬܚܡܢ ܩܕ ܡܢܕܝ ܕܥܒܝܕܘ ܠܗ، ܥܒܝܕܘ ܠܗ ܩܐ ܒܝܬܐ ܕܡܪܝܐ. ܟܠ ܡܢܕܝ ܕܥܒܝܕܘܬܘܢ، ܥܒܝܕܘܬܘܢ ܩܐ ܦܘܠܚܢܐ ܕܚܩܪܐ ܕܐܠܗܐ. ܐܝܢܐ ܢܨܝܚܬܝ ܩܐ ܕܝܘܟܘܢ ܐܝܐ ܒܬ ܗܘܝܐ. ܢܨܝܚܬܝ ܝܠܗ، ܗܘ ܕܦܠܝܚܐ ܝܠܗ ܘܗܘ ܕܠܐ ܝܠܗ ܦܠܝܚܐ، ܐܢܐ ܒܬ ܐܡܪܢ ܐܠܗܐ ܒܪܟ ܠܗ. ܐܘܦ ܐܢ ܠܐ ܝܠܗ ܦܠܝܚܐ، ܐܘܦ ܐܢ ܠܐ ܝܠܗ ܕܒܝܚܐ، ܒܬ ܐܡܪܢ ܐܠܗܐ ܒܪܟ ܠܗ ܘܐܠܗܐ ܒܪܟ ܠܗ. ܐܝܢܐ ܒܨܠܢ ܩܐ ܕܝܗ ܘܒܨܠܢ ܩܐ ܕܝܗ ܩܕ ܬܚܡܢܝ ܕܗܝܪܝ ܥܕܬܐ. ܐܢ ܠܐ ܝܢܐ ܕܒܝܚܐ ܩܕ ܕܒܚܝ. ܣܒܒ ܐܚܢܢ ܐܢ ܐܝܬܠܢ ܦܝܫܐ ܚܕ ܡܢܕܝ ܓܘ ܕܐܗܐ ܐܘܡܬܐ، ܐܢ ܐܝܬܠܢ ܦܝܫܐ ܐܚܪܢܐ ܚܕ ܡܢܕܝ ܡܢ ܟܠ ܐܝܩܪܝ ܩܐ ܓܒܢ ܘܫܘܬܦܘܝܬܢ ܘܫܘܬܐܣܢ ܐܘܡܬܢܝ̈ܐ، ܐܢ ܐܝܬܠܢ ܦܝܫܐ ܚܕ ܡܢܕܝ ܝܠܗ ܥܕܬܐ ܕܡܕܢܚܐ ܦܝܫܐ ܐܚܟܝ. ܩܡܘܕܝ ܒܐܡܪܐ ܝܘܢ ܐܗܐ ܡܢܕܝ؟ ܣܒܒ ܥܕܬܐ ܐܝܬܠܗ ܫܘܬܐܣܐ ܕܝܠܗ هرمي، ܕܐܝܬܢ system ܓܘܗ، ܕܪܝܙܐ ܓܘܗ. ܒܓܘܓܐ ܝܘܚ ܡܢ 2020 ܫܢ̈ܐ، ܐܝܟ ܥܕܬܐ. ܐܝܢܐ ܐܝܩܪܐ ܪܒܐ ܓܘܪܐ ܐܝܬܠܝ ܩܐ ܓܒܢ، ܩܐ ܫܘܬܦܘܝܬܢ، ܩܐ ܫܘܬܐܣܢ ܐܘܡܬܢܝ̈ܐ، ܩܕ ܐܘܦ ܐܢܝ ܦܠܚܐ ܝܢܐ ܒܚܕ ܢܝܫܐ ܩܐ ܡܡܛܝܬܐ ܕܓܘܫܡܐ ܕܐܗܐ ܡܠܬ ܩܐ ܐܢܫ̈ܐ ܕܓܢܢ، ܗܪ ܕܗܝ ܥܕܢܐ ܙܐ ܐܘܦ ܩܐ ܢܘܟܪ̈ܝܐ. ܐܘܦ ܩܐ ܕܐܢܝ ܒܐܡܪܐ ܝܘܢ ܐܠܗܐ ܒܪܟ ܠܗܘܢ، ܐܝܢܐ ܒܨܠܢ ܘܒܛܠܒܢ ܩܕ ܐܡܪܢ ܛܘܒܐ ܝܠܗ ܕܚܙܚ ܟܠܗ ܫܘܬܐܣܢ ܘܓܒܢ ܘܫܘܬܦܘܝܬܢ ܡܘܚܝܕܐ ܠܚܕ ܢܝܫܐ ܩܕ ܗܘܝ ܠܗܘܢ ܐܝܟ ܚܕ ܡܕܒܪܢܐ، ܐܝܟ ܕܐܡܪ ܗܘܐ ܡܢܚܐ ܕܦܛܪܝܪܟܐ ܡܪܝ ܕܢܚܐ، ܛܘܒܐ ܕܝܠܗ ܐܘܡܬܐ ܐܬܘܪܝܬܐ ܗܘܝ ܠܗ ܚܕ ܡܕܒܪܢܐ ܩܕ ܐܘܦ ܥܕܬܐ ܥܒܕܐ اعتراف ܡܘܕܝܐ ܒܝܗ، ܩܕ ܗܘ ܐܚܪܢܐ ܗܘܐ ܡܡܬܠܢܐ، ܝܥܢܝ ممثل ܕܐܘܡܬܐ ܐܬܘܪܝܬܐ ܓܘ ܕܘܢܝܐ ܟܠܗ. ܐܝܬܠܝ ܗܝܒܝ ܐܝܟ ܒܢܘܢ̈ܐ ܘܒܢܬ̈ܐ ܕܐܗܐ ܐܘܡܬܐ، ܐܘܦ ܐܢ ܝܢܐ diversity ܐܝܬܢ ܐܕܝܐ، ܦܘܪܫܘܢܝܐ ܐܝܬܢ ܓܘ ܬܚܡܢܝܬ̈ܐ ܕܓܒܢ ܫܘܬܦܘܝܬܢ، ܐܝܢܐ ܒܚܝܠܐ ܕܐܠܗܐ ܒܬ ܡܛܝܐ ܐܘܦ ܐܢܝ ܚܕ ܝܘܡܐ ܒܬ ܡܛܝ ܠܚܕ ܚܘܝܕܐ ܒܣܝܡܐ. ممكن ܚܕܟܡܐ ܒܬ ܬܢܝ، ܠܐ، ܐܘܦ ܓܘ ܥܕܬܐ ܐܝܬܢ ܦܘܠܓܐ، ܗܠܒܬ ܐܘܦ ܓܘ ܥܕܬܐ ܐܝܬܢ ܦܘܠܓܐ. ܐܢܐ ܠܐ ܝܘܢ ܒܐܡܪܐ ܩܕ ܥܕܬܐ ܝܠܗ ܨܦܝܬܐ ܘܣܩܠܬܐ ܡܢ ܟܠ ܡܢܕܝ، ܐܝܬܢ ܦܘܠܓܐ ܓܘ ܥܕܬܐ. ܐܝܢܐ ܐܚܢܢ ܗܡܫܐ ܡܕܒܪܢܐ ܕܝܢ ܝܠܗ ܡܫܝܚܐ. ܐܝܡܢ ܕܡܫܝܚܐ ܝܠܗ ܡܕܒܪܢܐ ܘܗܘ ܒܬ ܡܗܕܝ ܠܗ، ܗܘ ܒܬ ܡܡܛܝ ܠܗ ܠܚܕ ܕܘܟܐ ܪܒܐ ܨܦܝܝ ܩܕ ܐܬܐ ܚܕ ܚܘܝܕܐ ܗܘܐ ܓܘ ܕܐܗܐ ܐܘܡܬܐ. ܫܟܝܪܐ ܫܡܐ ܕܡܪܝܐ، ܐܚܢܢ ܒܥܝܚ، ܐܝܟ ܩܡ ܬܪܝ ܝܘܡܢ̈ܐ ܕܝܢܐ ܓܘ ܓܪܡܢ ܩܐ ܬܫܡܫܬܐ ܕܩܫܐ ܐܬܝܘ ܐܠܗܐ ܡܢܝܚ ܠܗ، ܩܫܐ ܨܒܪܝ ܕܝܠܗ ܣܘܪܝܢܝܐ، ܩܡ ܠܗ ܬܡܐ ܗܡܙܘܡܐ ܐܡܝܪܗ ܒܛܠܒܐ ܝܘܢ ܦܛܪܝܪܟܐ ܕܥܕܬܐ ܕܡܕܢܚܐ، ܦܛܪܝܪܟܐ ܕܣܘܪܝܢܝܐ، ܦܛܪܝܪܟܐ ܕܟܠܕܝܐ، ܩܕ ܦܠܛܝ ܚܕ ܒܘܝܢܐ، ܚܕ ܦܘܠܓܐ، ܚܕ بيان، ܩܕ ܐܗܐ ܥܡܢ ܝܠܗ ܚܕ ܥܡܐ. ܘܐܚܢܢ ܕܘܙܘܬܐ ܟܣܠܢ ܠܝܬܢ ܦܘܪܫܘܢܝܐ، ܝܥܢܝ ܐܢ ܝܠܗ ܟܠܕܝܐ، ܐܢ ܝܠܗ ܣܘܪܝܢܝܐ، ܐܢ ܝܠܗ ܐܚܢܢ، ܐܚܢܢ ܦܘܪܫܘܢܝܐ ܓܘܢ ܠܝܬܢ. ܐܢܐ ܗܡܫܐ ܗܘ ܝܠܗ principle ܕܝܝ ܗܡܫܐ، مبدأ ܕܝܝ ܗܘ ܝܠܗ. ܟܐ ܗܡܢܢ ܩܕ ܐܢ ܕܡܐ ܕܐܬܘܪܝܐ ܫܩܠܬ DNA ܕܝܗ، ܘܕܟܠܕܝܐ، ܘܕܣܘܪܝܢܝܐ، ܒܬ ܚܙܝܬ ܡܢ ܚܕ ܫܪܫܐ ܒܐܬܝܐ. ܡܢ ܫܪܫܐ ܒܝܬ ܢܗܪܢܝܐ ܡܢ ܐܪܥܐ ܕܐܬܘܪ ܒܐܬܝܐ. ܐܝ ܝܠܗ ܗܝܡܢܘܬܐ ܕܝܝ. ܗܠܒܬ ܫܡܐ ܟܠܕܝܐ ܘܫܡܐ ܣܘܪܝܢܝܐ، ܟܠ ܐܝܩܪܐ ܐܚܘܢܘ̈ܬܢ ܝܢܐ، ܝܠܗ مذهب، ܝܠܗ ܬܘܕܝܬܐ، ܠܐ ܝܠܗ ܐܘܡܬܢܝܐ. ܝܠܗ ܐܚܟܝ ܬܘܕܝܬܢܝܐ، ܠܐ ܒܙܘܕܐ. ܐܝܢܐ ܒܚܝܠܐ ܕܡܪܝܐ ܒܬ ܐܬܝܐ ܚܕܐ ܥܕܢܐ ܩܕ ܝܪܚܐ ܕܡܝܬܐ ܙܐ ܗܘܝܐ ܣܙܓܪܬܐ ܕܐܢܝ ܦܛܪܝܪ̈ܟܐ، ܩܕ ܐܢܫ̈ܐ ܦܝܫܝ ܚܘܡܝܐ ܦܪܝܫܐܝܬ ܓܘ ܐܬܪ̈ܘܬܐ ܕܡܕܢܚܐ. ܩܐ ܒܘܬ ܕܐܗܐ ܐܡܪܢ ܗܘܝܬܘܢ ܟܠܘܟܘܢ ܒܣܝܡ̈ܐ ܩܐ ܡܢܕܝ ܕܝܬܘܢ ܥܒܝܕܐ. ܘܡܢܕܝ ܒܘܫ ܒܣܝܡܐ ܩܕ ܚܡܝ ܠܗ ܚܕܐ ܐܘܡܬܐ ܘܚܕܐ ܥܕܬܐ ܒܚܘܒܐ ܒܣܝܡܘܬܐ ܝܠܗ ܐܝܡܢ ܕܗܘܝ ܠܢ trust، ثقة، ܒܐܘܪܘܬܐ، ܠܫܢܐ ܕܝܘܟܘܢ ܐܚܪܢܐ ܠܐ ܝܕܥܢ ܡܘܕܝ ܝܠܗ، ܐܝܢܐ ܗܘܝ ܠܢ ܗܝ ܒܐܘܪܘܬܐ ܚܕ ܒܕܗܘ ܐܚܪܢܐ، ܠܐ ܐܡܪܚ ܓܘ ܠܒܢ ܐܘܐ ܦܠܝܚܐ ܝܠܗ ܐܘܐ ܠܐ ܝܠܗ ܦܠܝܚܐ، ܣܒܒ ܕܟܘܪܘܢ ܡܫܝܚܐ ܡܘ ܐܡܝܪܗ، ܡܫܝܚܐ ܐܡܝܪܗ، ܟܪܝܘܬܐ ܒܥܝܢ ܬܢܢ ܠܗ ܩܐ ܕܝܘܟܘܢ، ܐܝܡܢ ܗܝܟܠܐ، ܝܢ بناء ܕܗܝܟܠܐ ܕܫܠܝܡܘܢ ܡܠܟܐ ܒܢܝܐ ܗܘܐ، ܗܘܐ ܠܗ ܚܕ ܟܐܦܐ ܙܘܕܢܐ ܬܡܐ، ܐܢ بنائين ܐܡܝܪܗ ܫܩܘܠܘܢ ܪܦܝܡܘܢ ܠܗ، ܩܡ ܪܦܐ ܠܗ، ܡܘܣܠܝ ܠܗܘܢ ܕܗܘ ܟܐܦܐ، ܐܡܝܪܗ ܠܐ ܣܢܝܩܐ ܐܠܗ. ܐܝܢܐ ܐܡܪܐ ܐܝܡܢ ܡܛܝ ܠܗܘܢ ܒܢܝܢܐ، ܚܙܐ ܠܗܘܢ ܓܘ ܚܕ ܩܘܪܢܝܬܐ، ܓܘ ܚܕ زاوية، ܐܝܬ ܗܘܐ ܣܢܝܩܘܬܐ، ܘܗܝܟ ܚܕ ܟܐܦܐ ܠܐ ܠܚܡ ܠܗ ܐܠܐ ܗܘ ܟܐܦܐ ܕܪܦܝ ܠܗܘܢ، ܗܘ ܟܐܦܐ ܕܩܡ ܡܣܠܝ ܠܗ. ܡܘܣܚܪ ܠܗܘܢ ܒܝܗ، ܕܥܪ ܠܗܘܢ ܡܢܕܪܫ، ܡܘܕܥܪ ܠܗܘܢ ܡܘܬܒ ܠܗܘܢ ܓܘ ܪܫܐ ܕܩܘܪܢܝܬܐ، ܘܗܘ ܩܡ ܕܒܩ ܠܗ ܗܝ زاوية. ܘܗܝ زاوية ܗܠܒܬ ܝܗܘܐ ܒܘܬ ܡܫܝܚܐ ܗܡܙܘܡܐ ܝܗܘܐ. ܐܘܦ ܐܢܐ ܒܥܝܢ ܬܢܢ، ܗܘ ܕܝܠܗ ܦܠܝܚܐ ܘܗܘ ܕܝܠܗ ܠܐ ܦܠܝܚܐ، ܠܐ ܡܣܠܝܬܘܢ ܐܠܗ. ܣܒܒ ܒܬ ܐܬܝܐ ܚܕܐ ܥܕܢܐ ممكن ܐܢ ܡܣܠܘܝܐ ܝܬܘܢ ܚܕ ܐܢܫܐ، ܝܢ ܚܕܐ ܒܟܬܐ، ܒܬ ܐܬܝܐ ܚܕܐ ܣܢܝܩܘܬܐ ܚܕ ܝܘܡܐ ܒܬ ܡܕܥܪܝܬܘܢ ܠܗ، ܡܬܝܬܘܢ ܠܗ ܬܡܐ. So ܡܢ ܗܕܝܐ ܠܐ ܡܣܠܝܡܘܢ ܐܠܗ ܘܠܐ ܡܣܠܝܡܘܢ ܐܠܗ، ܐܠܐ ܡܢ ܗܕܝܐ ܩܒܠܘܢ ܠܗ ܘܨܠܘ ܒܘܬ ܕܝܗ، ܣܒܒ ܐܘܦ ܣܢܝܩܘܬܐ ܠܕܐܢܝ ܒܬ ܗܘܝ ܠܢ. ܐܝܬ ܠܝ ܣܒܪܐ ܒܡܪܝܐ ܩܕ ܗܝܟ ܥܕܢܐ doubts، ܦܘܫܟ̈ܐ، ܫܟܘܝܬ̈ܐ ܐܝܢܝ ܕܝܠܗ ܩܛܠܬܐ ܐܗܐ ܐܘܡܬܐ، ܡܦܫܡܢܬܐ ܝܠܗ ܣܒܒ ܐܢܫ̈ܐ ܡܕܢܚܝ̈ܐ ܝܘܚ، ܗܡܫܐ ܐܝܬܠܢ شكوك. ܗܡܫܐ. ܩܡܘܕܝ ܦܠܢ ܦܠܚܐ ܝܠܗ ܓܘ ܣܝܥܬܐ ܕܥܘܡܪܐ ܡܢ ܟܡܐ ܫܢ̈ܐ ܝܠܗ ܚܫܒܢܐ؟ ܩܡܘ؟ ܗܡܫܐ ܐܝܬܠܢ ܐܗܐ ܒܘܩܪܐ، negative. ܗܡܫܐ ܟܐ ܓܪܒܚ ܠܒܠܚ شكوك ܒܐܢܫ̈ܐ ܩܕ ܐܘܐ ܒܓܢܒܐ ܝܠܗ. ܝܥܢܝ ܐܝܐ ܒܓܢܒܐ ܝܠܗ. ܩܡܘ ܐܢܐ ܝܬܝܒܐ ܝܠܗ ܓܘ ܣܝܥܬܐ ܕܥܘܡܪܐ، ܐܚܟܝ ܫܘܠ ܚܘܫܒܢܝ ܥܒܕܐ ܝܠܗ؟ ܐܢܐ ܡܢܕܝܢ̈ܐ ܠܐ ܝܢܐ ܒܣܝܡܐ ܡܘܚܒ̈ܝ. ܐܢܐ ܗܡܫܐ ܟܐ ܬܢܢ. ܝܥܢܝ ܐܘܦ ܐܢܐ ܐܝܡܢ ܒܢܐ ܠܢ ܐܘܢܐ ܕStockholm، ܐܘܪܗܝ، ܐܝܬ ܗܘܐ ܐܢܫ̈ܐ ܠܘܒܠ ܠܗܘܢ ܫܟܘܬܐ ܒܝܝ ܘܒܕܐܢܝ ܦܠܚ̈ܐ ܕܝܗܘܘ ܥܡܝ. ܐܠܗܐ ܒܪܟ ܠܗܘܢ، ܟܝܢܝܬܐ ܝܠܗ، ܗܝܟ ܠܐ ܣܒܪܢ. ܐܝܢܐ ܐܡܪܝ، ܩܪܝܡܘܢ ܠܗܘܢ، ܡܚܙܡܘܢ ܠܗܘܢ ܟܠܗ ܘܪܩܐ ܕܚܘܫܒܢܝܐ. ܘܪܐ ܡܢܕܝ ܥܒܕ ܠܗܘܢ، ܩܪܝ ܠܗܘܢ، ܡܘܨܝ ܠܗܘܢ ܟܠܗ ܘܪܩܐ ܕܚܘܫܒܢܝܐ. ܝܥܢܝ ܐܢ ܒܝܝ ܠܝܬܢ ܒܐܘܪܘܬܐ ܕܝܘܢ ܐܦܣܩܘܦܐ، ܒܣ ܒܚܕ ܥܠܡܝܐ ܟܝܢܝܬܐ ܠܐ ܗܘܐ ܠܗܘܢ ܒܐܘܪܘܬܐ. ܐܝܢܐ ܐܢܐ ܒܥܝܢ ܬܢܢ ܠܐܟܐ ܒܓܒܐ ܕܟܠ ܚܕ ܡܢܘܟܘܢ. ܐܢܐ ܒܓܢܝ ܐܝܬ ܠܝ ܫܟܘܬܐ، ܐܢܐ ܒܓܢܒܢ، ܐܝܢܐ ܗܝܟ ܚܕ ܡܢ ܒܢܘܢ̈ܐ ܕܡܠܬܝ ܠܐ ܓܢܒ. ܐܝܐ ܝܠܗ ܒܐܘܪܘܬܐ ܕܝܝ. So ܠܐ ܗܘܝ ܠܢ ܫܟܘܬܐ ܚܕ ܒܕܗܘ ܐܚܪܢܐ، ܣܒܒ ܠܒܬܪ ܕܕܥܪܚ ܠܩܕܡܐ ܠܐ ܐܙܠܚ ܡܘܚܒ̈ܝ. ܘܦܪܝܫܐܝܬ ܐܝܡܢ ܚܕܟܡܐ ܓܗ̈ܐ ܒܚܙܝܐ ܝܘܢ ܐܝܟ ܚܕ ܩܨܬ ܕܝܗܘܐ ܠܗ، ܘܗܠܐ ܕܝܗ، it's still on، ܝܥܢܝ ܓܘ London. ܝܥܢܝ ܚܕܟܡܐ ܦܪ̈ܨܘܦܐ ܐܡܪܘܢ ܩܕ ܐܦܣܩܘܦܐ ܘܬܪܝ ܡܢܗ ܓܢܝܒܐ ܝܢܐ ܙܘܙ̈ܐ ܒܝܘܡܐ ܕܥܐܕܐ. ܐܕܝܐ ܒܠܟܐ ܐܢܐ ܓܢܒܢ ܒܠܟܐ ܣܢܝܩܐ ܝܘܢ. ܐܝܢܐ ܗܘ ܦܪܨܘܦܐ millionaire ܝܠܗ، ܘܗܝ ܦܪܨܘܦܬܐ ܦܠܓܐ ܕmillionaire ܝܠܗ. ܝܥܢܝ ܐܢܐ ܒܥܝܢ ܐܡܪܢ ܦܠܢ ܓܢܒܐ ܝܠܗ، ܓܪܓ ܝܕܥܢ ܟܡܐ ܐܘܐ ܐܢܫܐ ܡܓܕ ܓܢܒܐ ܝܠܗ، ܣܒܒ ܣܢܝܩܐ ܝܠܗ ܙܘܙ̈ܐ، ܠܐ ܝܠܗ ܣܢܝܩܐ ܙܘܙ̈ܐ. ܐܝܢܐ ܐܢܐ ܩܐ ܕܝܝ ܒܥܝܢ ܬܢܢ ܡܘܚܒ̈ܝ، ܐܝܟ ܐܢܫ̈ܐ ܕܐܝܬܠܢ ܡܪܕܘܬܐ، ܐܢܫ̈ܐ ܡܗܘܡܢ̈ܐ، ܐܢܫ̈ܐ ܦܪܡܝܢ̈ܐ، ܐܢܐ ܗܝܟ ܥܕܢܐ ܠܐ ܨܢܢ ܕܗܘ ܕܪܓܐ. ܗܝܟ ܥܕܢܐ ܠܐ ܨܢܢ ܚܕ ܕܪܓܐ ܩܕ ܐܝܕܝ ܦܫܛܢ ܠܗ ܓܘ ܦܬܐ ܕܚܕ ܐܢܫܐ ܐܡܪܢ ܩܕ ܓܢܒܐ ܝܘܬ. ܣܒܒ ܓܢܝ ܡܟܘܦܐ ܝܘܢ، ܘܡܟܘܦܐ ܝܘܢ ܗܝ ܦܪܨܘܦܬܐ. ܐܢ ܐܡܪܢ ܩܐ ܕܝܗ ܐܢܬ ܓܢܒܬܐ ܝܘܬ. ܠܐ ܨܠܚ ܠܕܐܢܝ ܕܪ̈ܓܐ ܡܘܚܒ̈ܝ. ܫܒܘܩ ܗܘܝ ܠܢ ܫܟܘܬܐ ܒܝܠ ܗܝܡܢܘܬܐ ܒܐܠܗܐ. ܣܒܒ ܐܠܗܐ ܟܠ ܡܢܕܝ ܟܐ ܚܙܐ ܠܗ. ܐܢ ܨܦܝܝ ܝܘܚ ܘܐܢ ܚܪܒܐ ܝܘܚ، ܐܠܗܐ ܟܐ ܚܙܐ ܠܗܘܢ. ܨܦܝܝܘܬܐ ܕܝܢ ܐܘܦ ܚܪܒܝܘܬܐ ܕܝܢ. ܩܐ ܒܘܬ ܕܐܗܐ ܒܣܒܪܐ ܝܘܢ ܩܕ ܐܙܠܝܬܘܢ ܠܩܕܡܐ، ܦܫܛܝܬܘܢ ܠܩܕܡܐ، ܒܢܝܡܘܢ ܚܕ ܠܕܗܘ ܐܚܪܢܐ ܒܚܘܒܐ ܡܪܢܝܐ. ܐܝܟ ܦܘܠܘܣ ܫܠܝܚܐ ܒܐܡܪܐ ܝܠܗ ܓܘ ܟܬܒܐ ܕܩܘܪ̈ܢܬܝܐ، ܐܠܗܐ ܝܗܒܠ مواهب، ܝܗܒܠ ܚܠܥܬ̈ܐ ܦܪ̈ܝܫܐ. ܐܕܝܐ ܐܚܢܢ ܓܘ ܥܕܬܐ ܐܢܐ ܝܘܢ ܐܦܣܩܘܦܐ، ܩܫ̈ܐ ܠܐ ܝܢܐ ܐܦܣܩܘܦ̈ܐ، ܫܡܫ̈ܐ ܠܐ ܝܢܐ ܩܫ̈ܐ، ܙܡܪ̈ܐ ܠܐ ܝܢܐ ܫܡܫ̈ܐ. ܐܝܬܢ ܚܕ ܕܐܢܐ ܒܙܡܪ، ܩܠܗ ܒܣܝܡܐ ܝܠܗ، ܚܕ ܒܙܡܪ ܩܠܗ ܢܫܙ ܝܠܗ، ܚܕ ܒܗܘܐ ܟܬܒܐ، ܚܕ ܒܗܘܐ ܡܠܠܐ، ܚܕ ܦܠܚ secretary ܓܘ ܥܘܡܪܐ، ܚܕ ܒܗܘܐ ܚܫܒܢܐ. ܐܢܝ ܟܠܗ ܝܢܐ مواهب، ܚܠܥܬ̈ܐ ܐܠܗܐ ܟܐ ܝܗܒܠ ܠܗܘܢ. ܐܚܢܢ ܝܘܚ ܪ̈ܓܘܬܐ ܙܒܠܐ. ܪ̈ܓܘܬܐ ܐܠܗܐ ܡܝܘܝܐ ܝܠܗ ܒܐܡܪܐ ܬܝܡܘܢ ܦܠܘܚܘܢ ܓܘ ܒܝܬܝ، ܠܐ ܙܘܕܐ ܠܐ ܒܨܘܪܐ. So ܒܐܬܝܐ ܝܘܚ ܟܠ ܚܕ ܡܢܢ ܐܝܟ موهبة، ܐܝܢܐ ܡܝܩܪܚ ܠܗ موهبة ܕܚܕ ܕܗܘ ܐܚܪܢܐ. ܡܝܩܪܚ ܚܕ ܩܐ ܕܗܘ ܐܚܪܢܐ. ܐܢܐ ܪܒܐ ܓܗ̈ܐ ܬܢܢ ܐܘܦ ܓܘ ܙܡܪ̈ܐ. ܘܡܦܫܡܢܬܐ ܝܠܗ ܟܐ ܚܙܢ ܠܗ ܠܐ ܐܚܟܝ ܠܐܟܐ، ܐܘܦ ܓܘ ܐܘܣܬܪܠܝܐ ܕܝܢ ܗܘܐ ܗܠܐ ܩܫܐ. ܐܢ ܚܙܐ ܠܢ ܚܕ ܝܠܐ ܫܦܝܪܐ ܝܠܗ ܩܠܗ ܟܠܢ ܒܚܠܚ ܒܝܗ. ܐܢ ܚܙܐ ܠܢ ܚܕ ܒܪܬܐ ܨܦܝܝ ܝܠܗ ܒܙܡܪܐ ܓܘ ܙܡܪ̈ܐ، ܟܠܢ ܡܚܚ ܐܩܠܗ ܩܕ ܡܢܦܠܚ ܠܗ. ܣܒܒ ܐܗܐ ܒܚܠܢܘܬܐ ܝܠܗ ܓܘ ܐܘܡܬܐ ܐܬܘܪܝܬܐ، ܒܐܬܝܐ ܝܠܗ ܡܢ ܬܚܡܢܝܬ̈ܐ ܡܕܢܚܝ̈ܐ. ܐܝܢܐ ܚܕ ܐܢܫܐ ܡܗܘܡܢܐ ܠܐ ܗܘܐ ܗܕܟܐ. ܗܦܟܐܝܬ، بالعكس. ܐܢܐ ܚܙܢ ܚܕ ܩܠܗ ܒܣܝܡܐ، ܒܣܡܐ ܓܢܘܟ، ܣܘܩ ܠܩܕܡܐ ܒܘܫ ܙܘܕܐ ܙܡܘܪ ܨܦܝܝ. ܐܢ ܒܪܬܐ ܝܠܗ ܙܐ ܣܘܩ ܒܘܫ ܙܘܕܐ ܙܡܘܪ ܨܦܝܝ. ܣܒܒ ܚܩܪܐ ܩܐ ܐܠܗܐ ܝܠܗ، ܙܡܘܪܘܢ ܡܪܝܐ ܒܩܠܐ ܒܣܝܡܐ، ܡܪܝܐ ܒܐܡܪܐ. ܐܢܐ ܠܐ ܒܥܝܢ ܐܣܩܢ ܐܢܐ ܙܡܪܢ ܩܐ ܛܘܦܣܐ ܒܐܡܪܐ ܐܢ ܝܘܢ ܓܘ ܥܕܬܐ، ܐܣܩܢ ܙܡܪܢ ܘܩܠܝ ܠܐ ܝܠܗ ܒܣܝܡܐ. ܠܐ ܝܠܗ ܒܣܝܡܬܐ. ܩܡܘ ܠܐ ܡܝܬܝ ܚܕ ܐܢܫܐ ܕܝܠܗ ܒܘܫ ܨܦܝܝ ܡܢܝ، ܡܣܩܢ ܠܗ ܘܙܡܪ ܩܠܐ ܒܣܝܡܐ. ܗܠܒܬ ܫܟܝܪܐ ܐܢܐ ܩܠܝ ܚܕܟܡܐ ܨܦܝܝ ܠܐ ܝܠܗ ܚܕܟܡܐ. ܐܢ ܐܠܗܐ ܒܣܡܐ ܠܗ، ܐܢܐ ܚܘܫܒܝ ܒܐܬܝܐ ܝܠܗ ܐܕܝܘܡ ܗܘܢ ܓܘ ܐܪܒܝܠ. ܩܘܕܡܐ ܒܕܝܪܐ ܝܘܢ ܡܢ، ܐܢܐ ܩܫܐ ܐܦܪܝܡ ܕܝܪܚ ܩܐ Sweden، ܩܐ ܚܡܫܒܫܒܐ ܡܪܝ ܡܢܬܐ ܦܠܛܢ ܐܙܠܢ ܩܐ Vienna، ܦܝܫܢ ܚܕ ܠܝܠܐ ܬܡܐ ܐܢܐ ܘܚܣܝܘܬܐ ܕܡܪܝ ܐܦܪܝܡ ܚܡܣ ܡܢ ܐܪܝܙܘܢܐ ܒܬ ܐܬܐ، ܗܪ ܗܕܟ ܙܐ ܚܣܝܘܬܐ ܕܡܪܝ ܥܡܢܘܐܝܠ ܡܢ ܟܢܕܐ ܒܬ ܐܬܐ، ܘܩܪܘܒܬܐ 4 ܒܝܪܚܐ ܒܚܝܠܐ ܕܐܠܗܐ ܦܠܛܐ ܝܘܚ، ܒܬ ܐܙܠܚ ܩܐ ܐܪܒܝܠ، ܩܕ ܝܘܡܐ ܕ7 ܒܝܪܚܐ ܕܝܠܗ ܚܕܒܫܒܐ ܕܒܐܬܝܐ ܝܠܗ، ܫܪܟܚ ܥܡ ܩܕܝܫܘܬ ܦܛܪܝܪܟܐ ܓܘ ܣܝܡܝܕܐ ܕܩܫܐ ܕܝܪܝ، ܐܡ ܕܐ ܩܫܐ ܕܝܪܝ ܐܬܝܐ ܝܠܗ ܕܢܡܪܟ ܝܠܗ ܐܬܝܐ. ܝܗܘܐ ܚܕ ܐܣܟܘܠܝܐ ܕܝܢ ܓܘ ܪܘܡܐ، ܒܩܪܝ ܗܘܐ ܬܡܐ، ܫܩܝܠܐ ܝܠܗ دكتوراه ܕܝܗ، ܒܚܝܠܐ ܕܐܠܗܐ ܚܕܒܫܒܐ ܕܒܐܬܝܐ ܝܠܗ ܒܣܡܚ ܠܗ ܐܦܣܩܘܦܐ، ܒܗܘܐ ܐܦܣܩܘܦܐ ܩܐ ܐܪܒܝܠ ܘܡܥܕܪܢܐ ܡܗܝܪܢܐ ܩܐ ܩܕܝܫܘܬ ܦܛܪܝܪܟܐ. ܟܠ ܥܠܢ̈ܐ ܗܠܒܬ ܠܐ ܐܬܝ، ܡܪܝ ܡܝܠܝܣ ܒܐܬܝܐ ܝܠܗ ܡܢ ܐܘܣܬܪܠܝܐ، ܐܚܢܢ ܡܢ ܠܐܟܐ، ܡܢ ܟܢܕܐ ܘܡܢ ܐܪܝܙܘܢܐ، ܚܣܝܘܬܐ ܕܡܪܝ ܐܦܪܝܡ ܡܢ ܣܘܪܝܐ ܘܚܣܝܘܬܐ ܕܡܪܝ ܢܪܣܝ ܡܢ ܐܝܪܢ، ܐܦ ܒܬ ܐܬܝ ܬܡܐ. ܚܪܬܐ ܩܐ ܝܪܚܐ ܕ6 ܩܕܝܫܘܬ ܦܛܪܝܪܟܐ ܒܬ ܐܙܠ ܩܐ ܐܘܣܬܪܠܝܐ، ܐܝܬܠܢ ܚܕ ܩܫܐ ܐܚܪܢܐ ܢܝܢܘܣ، ܐܘܦ ܗܘ ܒܬ ܦܐܫ ܣܝܡܐ ܐܦܣܩܘܦܐ. ܐܚܟܝ ܐܢܐ ܦܪܨܘܦܐܝܬ ܓܢܝ ܠܐ ܝܘܢ ܐܙܠܐ ܩܐ ܐܘܣܬܪܠܝܐ. ܐܝܢܐ ܩܫܐ ܢܝܢܘܣ ܐܘܦ ܗܘ ܚܕ ܐܣܟܘܠܝܐ ܝܠܗ، ܩܪܝܐ ܝܠܗ ܓܘ ܐܘܣܬܪܠܝܐ، ܚܕ ܒܪܘܢܐ ܡܗܘܡܢܐ ܝܠܗ، ܒܬ ܦܐܫ ܣܝܡܐ ܐܦܣܩܘܦܐ ܒܚܝܠܐ ܕܐܠܗܐ. ܗܘ ܒܬ ܗܘܐ ܐܦܣܩܘܦܐ ܩܐ ܡܠܒܘܪܢ، ولاية ܒܝܟܬܘܪܝܐ ܕܝܠܗ ܓܘ ܐܘܣܬܪܠܝܐ. ܐܝܬܠܢ ܚܕ ܩܫܐ ܐܚܪܢܐ ܢܪܣܝ، ܐܝܢܐ ܗܘ ܠܐ ܣܘܙܓܪܢ ܩܕ ܣܡܚ ܠܗ ܐܦܣܩܘܦܐ ܓܘ ܟܢܘܫܝܐ ܕܝܢ ܣܒܒ ܙܥܘܪܐ ܝܠܗ ܒܫܢ̈ܐ، ܝܠܗ 27 ܫܢ̈ܐ، ܒܣܦܪܚ ܡܛܐ 30 ܫܢ̈ܐ ܒܚܝܠܐ ܕܐܠܗܐ، ܩܕ ܐܘܦ ܗܘ ܣܡܚ ܠܗ ܐܦܣܩܘܦܐ. ܐܝܡܢ ܣܡܠܢ ܗܘ ܒܬ ܗܘܐ ܐܚܪܢܐ ܡܫܬܐܠܢܐ ܩܐ ܓܘܢܩ̈ܐ ܘܚܡܬ̈ܐ ܕܐܝܬܠܢ ܓܘ ܥܕܬܐ ܕܡܕܢܚܐ، ܓܘ ܕܘܢܝܐ ܟܠܗ، ܝܥܢܝ ܒܐܙܠ ܐܬܐ ܠܐܟܐ، ܒܐܙܠ ܐܡܪܝܟܐ، ܒܐܙܠ ܟܢܕܐ، ܐܚܟܝ ܝܠܗ ܡܢ youth، ܐܘܢ ܕܡܪܚ ܕܐܡܪܝ ܣܘܝܕܝܐ، ܕܦܠܚ ܡܢܝܗܝ. ܒܚܝܠܐ ܕܐܠܗܐ ܝܢ ܗܘܝ ܠܗ ܒܬܪ ܬܠܬ ܫܢ̈ܐ. ܒܚܕܝܐ ܝܘܢ ܩܐ ܕܝܗ، ܦܪܝܫܐܝܬ ܐܢܝ ܬܪܝ ܩܫ̈ܐ، ܩܫܐ ܢܝܢܘܣ ܙܥܘܪܐ ܝܠܗ، ܐܝܢܐ ܒܚܝܠܐ ܕܐܠܗܐ ܚܙܝܬܘܢ ܝܠܗ ܚܕ ܬܠܬ ܫܢ̈ܐ ܐܪܒܥܐ ܝܪ̈ܚܐ ܚܘܝܪܐ ܕܝܢ، ܟܝܢܝܬܐ ܝܠܗ ܣܒܒ ܦܘܠܚܢܐ ܓܘ ܥܕܬܐ ܠܐ ܝܠܗ ܗܣܢܝ. ܦܘܠܚܢܐ ܪܒܐ ܡܬܫܚܢܐ ܝܠܗ. ܐܕܝܘܡ ܚܕ ܡܢܘܟܘܢ ܓܘܪܐ ܒܟܬܐ، ܐܝܬܠܗ ܬܪܝ ܝܠ̈ܐ ܬܠܬܐ، ܘܝܠܗ ܒܐܡܪܐ ܟܫܚ ܠܝ، ܡܪܥܐ ܕܪܝܫܐ ܐܝܬܠܝ ܡܢ ܒܝܬܐ ܘܡܢ ܟܠܦܬ ܘܡܢ ܝܠ̈ܐ. ܐܝܬܐ ܐܢܫܐ ܬܚܡܢ، imagine، ܟܡܐ ܒܘܫ ܙܘܕܐ ܐܝܡܢ ܝܘܩܪܐ ܕܡܠܬ ܐܢܫܐ ܫܩܠ ܠܗ، ܣܒܒ ܐܚܢܢ ܡܠܬܢ ܟܠ ܚܕ ܡܢܘܟ ܚܕ ܡܢܕܝ ܒܥܐ. So ܝܠܗ ܟܬܘܢܘܬܐ، ܐܝܢܐ ܐܠܗܐ ܝܠܗ ܕܟܐ ܗܝܪܢ ܩܕ ܡܨܚ ܟܠܚ ܓܘ ܟܠܗ ܐܗܘܠܬܐ ܕܩܘܘܡܐ ܝܢܐ، ܘܦܪܝܫܐܝܬ ܐܚܢܢ ܨܠܘܝܐ ܝܘܚ ܩܕܝܫܘܬ ܦܛܪܝܪܟܐ ܩܕ ܡܪܝܐ ܗܝܪ ܣܒܒ ܗܘ ܒܘܫ ܝܘܩܪܐ ܝܠܗ ܙܘܕܢܐ. ܐܝܢܐ ܨܠܝܬܘܢ ܛܠܒܝܬܘܢ ܩܐ ܟܠܢ، ܩܕ ܐܗܐ ܣܝܡܝܕܐ ܒܚܝܠܐ ܕܐܠܗܐ ܐܙܠ ܒܣܝܡܘܬܐ ܘܒܣܒܪܢܘܬܐ، ܘܨܠܚ ܩܐ ܩܫܐ ܕܝܪܝ ܩܕ ܡܪܝܐ ܗܝܪܢܐ، ܗܪ ܒܗܝ ܥܕܢܐ ܩܐ ܩܫܐ ܢܝܢܘܣ ܦܐܫ ܣܝܡܐ ܐܝܟ ܕܐܡܪܝ ܩܐ ܝܪܚܐ ܕ6 ܓܘ ܐܘܣܬܪܠܝܐ. ܩܫܐ ܕܣܢ ܓܒܢ ܐܘܡܬܢܝܐ، ܨܠܘܝܐ ܝܘܢ ܐܘܦ ܐܢܝ ܩܕ ܐܠܗܐ ܗܝܪܢܐ، ܐܠܗܐ ܒܪܟ ܠܘܟܘܢ ܩܐ ܟܠ ܡܢܕܝ. ܡܢ ܩܕܡ ܚܬܡܢ ܗܡܙܡܬܝ ܒܥܝܢ ܬܢܢ ܩܕ ܝܘܡܐ ܕܥܒܪ ܦܠܛ ܠܝ ܓܘ ܓܘܕܪܬܐ ܕܥܘܡܪܐ. ܣܒܒ ܩܪܝ ܡܢ ܩܫܐ ܐܡܪܝ ܐܝܐ ܐܪܥܐ ܕܝܠܗ ܕܦܢܘܟܘܢ، ܡܘܕܝ ܝܠܗ؟ ܐܡܪܝ ܐܝܐ ܝܠܗ private، private ܝܠܗ، ܚܕ ܐܢܫܐ ܙܒܘܢܐ ܝܠܗ 1 ܡܠܝܘܢ ܘ200 ܩܘܪܒܐ. So، ܐܢܐ ܬܚܡܢܬܝ ܐܝܐ ܚܝܠܝ ܒܕ ܝܗܒܢ، ܐܝ ܚܪܬܐ ܕܝܘܟܘܢ ܝܠܗ. ܚܕܟܡܐ ܓܗ̈ܐ ܬܚܡܢܝܬܘܢ ܩܐ ܪܚܩܐ. ܐܢ ܩܘܕܡܐ ܐܬܐ ܠܗܘܢ ܡܘܫܠܡܢ̈ܐ، ܐܝ ܐܪܥܐ ܙܒܝܢܐ ܠܗܘܢ، ܐܝܬ ܡܘܡܟܢܘܬܐ، احتمال ܪܒܐ ܓܘܪܐ ܩܕ ܒܬ ܡܬܒܝ ܚܕ جامع ܬܡܐ. ܐܢ ܐܬܐ ܠܗܘܢ ܒܘܕܐ، ܐܢ ܐܬܐ ܠܗܘܢ ܐܚܪ̈ܢܐ، ܠܐ ܐܚܟܝ ܡܘܫܠܡܢ̈ܐ، ܝܥܢܝ ܣܦܪܬܐ ܝܠܗ ܩܕ ܚܕ ܒܢܝܢܐ ܒܗܘܐ ܒܪܩܘܒܠ ܒܢܝܢܐ ܕܝܘܟܘܢ. So ܐܢܐ ܡܚܫܚܢ، ܚܝܠܝ ܝܠܗ. ܐܘܦ ܐܢܐ ܐܚܪܢܐ ܡܕܥܬ ܠܝ ܚܕܟܡܐ ܢܣܝܢܐ ܒܫܢ̈ܐ ܕܝܢ ܝܠܗ ܒܕܐܗܐ ܫܘܠܐ. ܐܝܢܐ ܚܫܒܢ ܐܢ ܬܚܡܢܚ ܡܨܚ ܫܩܠܚ ܠܗ ܐܘܦ ܐܝ ܐܪܥܐ ܒܘܫ ܨܦܝܝ ܝܠܗ. ܝܥܢܝ ܐܝ ܒܨܘܪܬܐ ܚܕܟܡܝܘܬܐ ܙܥܘܪܬܐ ܝܗܒܚ ܡܢ ܙܘܙ̈ܐ ܕܝܗ، ܫܩܠܚ ܠܗ ܒܫܡܐ ܕܓܢܢ ܒܘܫ ܨܦܝܝ ܝܠܗ. ܩܕ ܗܘܝܐ ܚܕ ترجم ܗܘܝܐ ܕܝܢ ܝܠܗ، ܩܕ ܥܬܝܕ ܡܨܝܬܘܢ ܚܝܠܐ ܕܐܠܗܐ ܒܬܪ ܥܕܬܐ ܗܘܝ ܠܗ ܙܘܙ̈ܐ، ܡܘܕܝܬܘܢ ܠܗ ܚܕ ܕܓܣ، ܕܓܣ ܝܗܒܝܬܘܢ ܝܘܒܚܬܘܢ، ܝܥܢܝ ܩܐ ܝܠ̈ܐ ܙܥܘܪ̈ܐ دار الحضانة ܡܘܕܝ ܝܠܗ؟ ܒܢܐ؟ ܠܫܢܘܟܘܢ ܪܒܐ ܙܗܡܬ ܝܠܗ. ܒܒܘ، ܒܒܘ. ܪܒܐ ܙܗܡܬ ܝܠܗ ܠܫܢܘܟܘܢ. ܩܫܐ ܣܛܦܢܘܣ ܬܡܠ، ܐܢܐ ܩܫܐ ܣܛܦܢܘܣ ܘܩܫܐ ܐܦܪܝܡ ܬܝܘܚ ܒܫܡܥܐ ܝܠܗ ܕܐܢܝ ܕܐܢ ܡܪܟܝܐ ܝܠܗ ܗܡܙܘܡܐ. ܕܡܓܕ ܠܫܢܘܟܘܢ ܡܫܟܚܢܐ ܝܠܗ. ܪܒܐ ܡܫܟܚܢܐ ܡܣܬܥܕܢܐ، ܝܥܢܝ ܠܝܬ ܐܢܫܐ ܐܨܠܢ ܠܐ ܝܗܘܐ ܫܡܝܥܐ ܠܗ. ܐܠܗܐ ܗܝܪ، ܝܕܥ ܟܠܢ ܒܒܪܘܬܘܟܘܢ ܝܬܘܢ ܗܡܙܘܡܐ. ܒܕܐܟܝ. ܐܚܟܝ ܡܚܫܚܬܝ ܝܠܗ، ܐܢ ܬܚܡܢܝܬܘܢ ܒܘܬ ܕܝܗ، ܡܢ ܩܫܐ ܐܠܒܪܬ، ܡܢ ܣܝܥܬܐ، ܡܢ ܒܢܘܢ̈ܐ ܘܒܢܬ̈ܐ ܡܗܘܡܢ̈ܐ ܕܥܕܬܐ، ܐܢ ܡܨܝܬܘܢ ܬܚܡܢܚ ܘܙܒܢܚ ܠܗ ܪܒܐ ܨܦܝܝ ܒܬ ܗܘܝܐ. ܘܐܢܐ ܦܪܨܘܦܐܝܬ، ܐܢ ܗܘܝ ܠܝ 99 ܓܢܬ̈ܐ ܡܢܝ، 99 ܓܢܬ̈ܐ ܗܘܝ ܠܝ ܡܢܝ، ܐܢܐ ܗܠܒܬ، ܐܝܟ ܐܦܣܩܘܦܐ ܣܒܒ ܠܐ ܐܚܟܝ ܩܐ ܡܪܝ ܡܐܪܝ، ܐܝܟܐ ܕܐܙܠܢ ܟܠ ܥܘܡܪܐ ܕܙܒܢܚ ܘܒܢܝ ܗܡܫܐ ܐܢܐ ܐܝܟ ܐܦܣܩܘܦܐ ܓܪܓ ܕܒܚܢ. ܝܥܢܝ ܡܢ ܕܒܚܬܐ ܕܓܢܝ ܦܪܨܘܦܝܬܐ، ܠܐ ܕܗܘܦܪܟܝܐ. ܠܐ ܝܠܗ ܙܘܙ̈ܐ ܕܗܘܦܪܟܝܐ، ܙܘܙ̈ܐ ܕܓܢܝ. So ܐܢ ܬܚܡܢܝܬܘܢ ܗܘܝ ܠܝ ܚܕ 99 ܓܢܬ̈ܐ ܡܢܝ، ܐܢܐ ܙܐ ܡܢ ܡܝܡܝ ܠܢ 100، ܟܠ ܚܕ ܡܢܢ 10,000، ܐܝܐ ܗܘܝ 1 ܡܠܝܘܢ، ܐܘܐ ܡܨܚ ܙܒܢܚ ܠܗ. So ܐܢܐ ܗܘ ܩܕܡܝܐ ܕܘ ܒܝܗܒܢ ܠܘܟܘܢ 10,000. ܐܢ ܬܚܡܢܝ